དུ་ང་ཅི་དང་ར་ཡིན་ཉེ་རང་ལེ། འདི་དང་རེ་སྒོའི་ཕེད་ཚག་པ་སླེབས་མ་རུ་དོང་སེ་ང་ཅ་ཀགས་པོ་སོང་མ། བ་ལང་ཁ་ཅིག་སྐབས་ང་ཅི་བ་ལང་ཉེ་རང་ལེ། མ་སྐབས་ཆས་པོ་མ་ང་ཅ་ཚེར་ཁ་རག་ལེ་བ་ལང་འོ་མ་མ་ཐོན་སྐྱེད་ང་ཅི་ཕི་ཁོ་ཅོད་པིན་ལེ་ང་ཅ་མ། ཁོ་བ་ཁོ་ཀགས་པོ་སོང་ལེ་མ། དུ་ང་ཅི་བེ་ཏོ་ཡིན་ལེ། དུ་ང་ཅི་ཛོ་མེ་བེ་ཏོ་ཡིན་པིན་ཛོ་མོ་ཆུ་སྐྱེས། ཡིན་ནང་མ་ན་བེ་ཏོ་ལྟོ་ར་ཕ་ཅེ་པིན་མ་ན། འོ་མ་ང་ལ་ཁོ་འོ་མ་ཐུང་བ་པིན། ཛོ་མོ་ཆུ་སྐྱེས་པ་ན་འོ་མ་མེད་པ་ན་བེ་ཏོ་ལྟོགས་སེ་ཤི་ཀི་སོང་། ཡིན་ནང་ང་ཅ། ཡ་ལེ་ཡུ་ང་ཅི་པར་ཧས་པོ་ཡིན་མ་ཐུང་ཚེ་ཡིན་པར་ཧས་པོ། དུམ་ཁར་བར་བའི་ཡུལ་པ་མ་ལེབ་ཁྲིག་ཁྲག་ག་ས་ཡོང་བ་པིན། ང་ལ་མི་དུམ་ཁར་ཕུ་དོ་ཚང་མས་ལེ་ཏི་ལེ་པོ་ཞིག་ཙ་ན་ཨི་ཀ་ན་ང་ཅ་དུམ་ཁར་བར་མ་ལེ་ཁྲུ་ཡ་མ་འདུག་ལེ་ཏང་བ་པིན། ཡུ་ང་ཅི་རན་ཁྲག་གུན་ཡིན་ཡ་ལེ་མ་ན། དག་ས་པར་ཧས་པོ་ན་མོ་རན་ཁྲག་ཡོད་པིན། དག་ས་པར་ཧས་པོ་ཆུ་ཤེར་བ་ན་མ་ཕེ་ཐག་པ་མ་ཡན། ན་རན་ཁྲག་གུན་ནང་ཆུ་ཤེར་བ་ད་ཕེ་ཐག་པ་མ་ཡན་པ་ད་གར་ཁེར་ཅན་བསམ་ལེགས་ཀྱང་འདུག་ན་ཡོད་ཡ་ལེ་ད། མ་སྐྱོ་མེ་སྐྱོ་ར་སོང་མ་ཅི་ཚང་མ་ཤིག་སེ་ཆུ་ཤེར་མ། ཡ་མ་ཅང་མི་ཐོག་གི་ཡོད་ལེ་ད། ཡ་ཟེར་ར། ཡ་ང་ཅི་དི་ལྕང་མ་ཚང་མ་ཁྱོད་ཚོ་ད་ལེ། དྲལ་བུ་རིང་པོ་ག་ད་ཆ་ཆ་ཏིན་ལེ་དེ་གང་མ་ཁྱོད་ཚོ། དགུན་ལ་མེ་ཐུག་ཆ་ཤི་ཆ་ཆ་ཏིན་དེ་གང་མ་ཁྱོད་ཚོ། དུ་ང་ཅི་ཟ་མ་ལེ་དེ་ཡང་ན་ཅི་དོ། བས་ཁྱེར་ཆ་སོན་མི་ལེ་དུ་མ་ཧབ་ཏ་ཅིག་ན་ཡང་མ་འགྲུབ་ལེ། ཡང་མ་ཅིག་པ་མ་ཧབ་ཏེག་བན་སོང་ལེ། ད་མ་བས་པོ་ལེ་མི་ལེ་བ་ཧེ་ལེ། དེ་ནས་ང་ཅག་ཆུ་ཡོང་སེ་དེ་ནས་ཟམ་པ་ཚང་མ་ཆུ། དེ་ནས་ང་ཅག་ལམ་ཚང་མ་ཆུ་སྐྱེ་ང་ཅག་དེ་ཡང་དེ་ནས་ང་ཅག་མ་ཆ་མ་ག་ལི་ཁྱོང་མ་ལེ། དེ་ནས་ང་ཅག་ཅི་ཡ་དེ་ནས་ཨི་ལམ་ཚང་མ་ཆུ་སྐྱེ་ད་ཇོ་ཏེ་ཆུ་ནས་ར་ལེ་རོང་འགྲུབ་སེ་རོང་ག་ལི་ནམ་ང་ཅག་པ་ཏེ་ཀེ་ར་ལེ། མ་ན་ག་ལི་ད་ཨི་ལམ་ཚང་མ་ཆུ་སྐྱེ་ཟ་རེ། དེ་ནས། མ་ན་ང་ཅི་དེ་ར་ཤན་ཀུ་ཏི། ཆུ་ལོག་མང་པོ་སེ་ཆུ་སྐྱེ་ལེ་དེ་ཡང་ང་ཅི་ར་ཤན་ཚང་མ་རུལ་ལེ། རུལ་ལེ་ན་ང་ཅ་མ་ན་ཟ་རྒྱུ་མེད་ལེ་ད་ན་མ་ན་འདི་ག་ཅུ་ཏི་པར་ཀ་ཏོ་དང་ཀ་ཏོ་ཁྱོང་ཡོད། དེ་ནས་ཡོ་སེབ་པ་ཁྱེར་ན་ཨི་ཞིང་པོ་ཁྱེར་ཆུས་ཁྱེར་ཨི་ཁོང་ང་ཚོད་མ་དང་ད་ཞིང་དང་ད་སྐམ་སོང་སེ་ནོག་ལེ། དེ་ནས་ཁོང་ཨི་ཞིང་ཙག་ཆུས་ཁྱེར་ལེ་ཨི་ཀ་ཞིང་བཅོས་ཏིན་པ་འོ་རང་མ་ན་སྟག་སང་མེད་ལེ། དེ་ནས་ཆུ་རུད་ཡོང་ལེ། ཡང་ཅི་ཟེར་ཅོ། ཡང་ཆུ་ཁྱེར་ཀྱང་མེད་ལེ། ཅི་ཟེར། ང་ཅ་ལེད་མང་བ་ཞག་ཅི་བན་ཅི་སོང་ང་ཅ་ཁྲུབ་ཡང་འདུག་སེ་ཕུ་ཏང་། དང་དེ་རིང་། དང་དེ་རིང་ལེད་མེད་པ་ཁྲུབ་ཡང་འདུག་སེ་ང་ཅ། ཞག་ཙམ་སོང་། ཞག་ཅི་བན་ཅི་སོང་ཧྲིག་གཉིས་ཤིག་མེད་པ་ཅི་ཏང་། ཡ་ཟེར། ཡུ་ཁོ་བའི་ནང་སོ་མ་ནོག་ལེ་ན་ནིང་ཡང་སི་སེ། ཡུ་ཁོ་བའི་ནང་སོ་མ་ཆུ་སྐྱེ་ཅེས་པ་ཕག་པ་སོང་སེ་ནོག་ལེ། ཡ་ད་ནི་ཡ། དག་ས་ཁོང་། དག་ས་ཁོང་ནང་ཀུར་བཏང་སེ་འདུག་སེ་ནོག་ལེ་ད། ཁོ་བའི་ནང་ཆུ་སྐྱེ་སེ་ཡིན་ནོག་ལེ། གོང་མ་ཁང་པ་པི་ཨ་ཞང་ཨེ་ག་རི་ཕར་སྐད་ཙམ་པའི་ཀ་ཏིན་དེ་ཀ་ནས་ཆུ་སྐྱོང་སེ་འདི་ཀ་ལེབ། ནེ་ཨ་ཞང་མ་སྐྱོ་མོ་འདུག་ནེ་ཨ་ཞང་ཁ་ཚ་ཆ་ཚ་ན་ག་རི་ཡང་ཆ་ཏིན་དག་ས་ཡང་ག་རི་མེད་ཁན་སོང་། དུ་ཕོ་ནི་ཏ་རིན་ལེ་ཡང་དུ་སྔ་ན་ཕུট་གསུམ་མི་མ་གསུམ་བཞི་ཡོག་ག་ཡོད་ཏིན་དག་ས་མ་ཆུ་ཡོང་སེ་ཕིན་ཡོང་སེ་མ་ང་ཅ་ཕོ་ནང་མེད་མ་ཡུལ་ཐག་རིང་ལ་ཕོན་བཏང་མ་ཆ་གོ་ས། སྔ་ལ་ང་ཅ་འདི་ག་ཡུར་བེ་གོད་པིན། དག་ས་ཆུ་ལོག་ཡོང་སེ་ན་ཡུར་བེ་ཡུར་བ་ར་ད་ས་ས་ཀབ་སོ། ད་ལག་ཆུ་ས་ཆུ་ཁྱེར་བ་ལག་ཆུ་ཁྱེར་བ་འདི་ར་ད་ས་ཀབ་སེ་ཆུ་ཁྱེར་བ་མ་ཡིན་ནེ་ལག་ཆུ་ས་སྐམ་སེ་ནུག།